ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་ཐེག་པ་ཆེན་པོའི་ཆོས་ལ་ཡ་ཆོས་སི་སྐལ་བ་ཡོད་མཁན། ཆོས་ལ་ཡ་དད་པ་ནང་ཨེ་ནེ་དོན་གཉེར་རེ་བསམ་པ་ཤུགས་ཆེན་མོ་ཡོད་མཁན་ཆོས་གྲོགས་མིང་སྲིང་ཕོ་མོ་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་ང་ཏང་མདང་བུད་ཚར་མཁན་ནི་ཉི་མ་གཉིས་པའི་ནང་ང་ཏང་སྐྱབས་འགྲོ་ནང་སེམས་བསྐྱེད་དེ་སྐོར་པོ་ཚར་རེ་ནོག། ཧ་ལས་པའི་རྩ་ཅན་ཨིན་ནོག། ད་དེ་གུན་མེད་ན་མ་ནེ་མེད་ཐབས་ཟེར་ནོག། དེ་ནང་ནས་ཡང་ཐེག་པ་ཆེན་པོའི་ཆོས་ཉམས་ལེན་མཛད་མཁན་ཅིག་ཡིན་ན་དེ་གཉིས་ཀ་མེད་ན་མ་ནེ་ཡོང་ཅེས་མེད་མཁན་ཅིག་ཡིན་ནོག། དགེ་བ་ཤུགས་ཆེན་མོ་མཛད་དེ་མཚམས་མཁན་ཅིག་ཡིན་ནའང་དེ་གཉིས་ཀ་མ་ནེ་མེད་ན་མེད་ཐབས་མ་ནེ་མེད་མཁན་ཅིག་ཡིན་ནོག། དུས་ཐུང་ཅིག་ཡིན་ན་ང་ཏང་དགེ་བ་རླབས་ཆེན་མོ་ཞིག་སྒྲུབ་ཡིན་བསམ་ན་དེ་གཉིས་ཀ་མེད་ན་མ་ནེ་མེད་ཐབས་མེད་མཁན་ཡིན་ནོག། ཡང་ད་མདང་དེ་རིང་ངི་ད་དྲང་པོ་བཤད་ན་ཨི་ཟུག་གནས་སྟངས་ཤིག་ནོག། མདང་དེ་རིང་ང་མི་ཚང་མ་དུས་ཉུང་ཙོགས་ཤིག། ལས་མ་ནེ་མང་པོ་ཡོད་མཁན་ཙོགས་ཤིག། ཡང་པེ་ཅིག་སེམས་ཡེངས་ས་ནང་མགོ་འཁོར་ས་མ་ནེ་མང་པོ་ཡོད་མཁན་ཙོགས་ཤིག་ཡིན་ནོག། ད་དེ་ཟུག་དུས་ཤིག་ག་ཨི་བྱང་ཆུབ་ཀྱི་སེམས་ཞུ་མཁན་པོའི་སྐོར་ལ་ཡ་མང་ཉུང་ཞིག་ཐོས་པ་མཛད་དེ་ཡོད་ན་ཡང་ན་ཧ་གོ་ན་དེ་ནེ་དེའོ་ནང་འབྲེལ་ཏེ་ང་ཏང་ཉམས་ལེན་ཅིག་བཅོ་ན་དུས་ཐུང་ནི་ནང་ཉམས་ལེན་རྒྱ་ཆེན་མོ་མཛད་ཐུབ་ཅེས་ཤིག་ཡིན་ནོག། བརྩོན་འགྲུས་ཆུང་ཅིག་མཉམ་པོ་ཡང་ཚོགས་རྒྱ་ཆེན་མོ་བསགས་ཐུབ་ཅེས་ཤིག་དང་དེ་ཟུག་གི་གནད་འགག་ཞིག་ཡོད་པ་སང་། ཨི་བྱང་ཆུབ་ཀྱི་སེམས་ཞུ་མཁན་ནི་ཨི་ཉམས་ལེན་ནང་ལོ་ཨི་སློབ་སྦྱོང་མཛད་དགོས་ཤེས་དང་ཨི་བོ་ནང་འབྲེལ་ཏེ་ང་ཏང་ཉམས་ལེན་མཛད་དགོས་ཤེས་པོ་མདང་དེ་རིང་ངི་དུས་ལ་མ་ནེ་བཀའ་དུས་པའི་སང་མ་དགོས་འདོམས་ཆེ་ཙོགས་ཤིག་ཏན་ཏན་གྱུར་ཏེ་ཡོད་དེ་ནོག། སྐྱོད་པ་སང་མདང་ནེ་ང་ཏང་ཆ་ཚར་མཁན་གུན་ན་དེ་ནེ་ཉེ་ཞ་ཚང་མས་ཅིག་དོན་གཉེར་མཛད་དེ་དེ་ནེ་ཐེངས་མ་གཅིག་ཐེངས་མ་གཉིས་ཡང་ཡང་ཉན་ན་མཛད་དེ་དེ་བོ་ཏན་ཏན་ཏིག་ཏིག་ཅིག་ང་ཏང་སེམས་ནང་དེ་ནང་ནས་ང་ཏང་ཅིག་སྐྱབས་འགྲོའི་ཚུལ་བོ་ནང་དེ་དེ་བས་ཀྱང་ཁག་ཆེའོ། དེ་ནེ་ང་ཏང་བྱང་ཆུབ་ཀྱི་སེམས་དེ་ང་ཏང་རྒྱུ་འབྲས་མན་ངག་བདུན་གྱི་སྒོ་ནས་བྱང་ཆུབ་ཀྱི་སེམས་ང་ཏང་ཉམས་ལེན་མཛད་སྟངས་རྒྱུ་འབྲས་མན་ངག་བདུན་པོ་རྒྱལ་ལ་ཆོས་སེ་ཧ་གོ་བཅུག་སྟེ། རྒྱུ་འབྲས་མན་ངག་བདུན་པོ་ཅི་ཅི་ཡིན་ཟེར་མཁན་པོ་ནང་དེ་ཐུགས་བསམ་ག་ཟུག་གི་སལ་དགོས་ས་ཟེར་མཁན་པོ་ནང་དེ་དེ་བ་ལྟན་ཏེ་བྱང་ཆུབ་ཀྱི་སེམས་ཟེར་མཁན་པོ་རང་རང་སེམས་ནང་ག་ཟུག་ཅིག་ག་སྐྱེ་དགོས་ས་ཟེར་མཁན་པོ་རྒྱལ་ལ་ཆོས་སེ་ཧ་གོ་བཅུག་ག་མ་ཚད་དེ་ནེ་ཡང་ཡང་དེ་ཐོག་ག་ཡ་ཐུགས་བསམ་སལ་དགོས་ཤེས་པོ་མ་ཧྲན་ཏེ་ཁག་ཅན་ཡིན་ནོག། ད་བདེན་པ་ཁོ་རང་དེ་དེ་བོ་ཙ་པིག་ཞིག་ཧ་གོ་སྟེ་ཡོད་ན་ཡང་ད་བདེན་པ་ཁོ་རང་ཆོས་སི་སྙིང་པོ་བོ་ཧ་གོ་སྟེ་ནོག། དེ་དེ་བ་རང་རང་དགའ་བ་སྒོམ་ཅེས། ཡིན་ནའང་མི་སྟོང་མ་ནེ་མང་པོ་ཞིག་གི་ཞུ་ཅེས་ལ་སྟོང་དྲུག་བདུན་ཅིག་ཡོད་ཞུ་རུག། དེ་སྟོང་དྲུག་བདུན་ཅིག་གི་ནང་མཉམ་པོ་ང་ཏང་ཨི་ཟུག་ཞིག་ག་ལོངས་སྤྱོད་ཅེས་སི་གོ་སྐབས་ཐོབ་ཅེས། དེ་ནེ་རང་རང་དེ་ཟུག་གི་དུས་ཐོབ་ཅེས། རང་རང་དེ་བ་ཅིག་དད་པ་མཉམ་པོ་སློབ་སྦྱོང་ཅོ་ཅེས་སི་ད་ཨི་ཟུག་ཞིག་སྐལ་བ་ཞིག་ཤར་ཅེས་པོ་དེ་ནི་རང་རང་རྗེས་སུ་ཡི་རང་སྒོམ་ཅེས་ཡིན་ནོག། རང་རང་སྔར་བསགས་པའི་དགེ་བ་རྗེས་སུ་ཡི་རང་སྒོམ་ཅེས་ཡིན་ནོག། མ་ཚད་ཨི་ན་ཡོད་མཁན་ནི་མི་སྟོང་དྲུག་བདུན་ཙམ་ཞིག་ཡོད་ནའང་དེ་ཚང་མ་རྗེས་སུ་ཡི་རང་སྒོམ་ཅེས་ཤིག་ཡིན་ནོག། དེ་ཟུག་ཅོས་ན་དེ་ནི་རང་རང་བདེན་པ་ཁོ་རང་ཚོགས་བསོད་ནམས་རྒྱ་ཆེན་མོ་བསགས་ཐུབ་ཅེས་ཡིན་ནོག། དུས་ཐུང་ཅིག་དང་ལ་མོ་ཞིག་མཉམ་པོ། འོ་དེ་ཙོགས་ཤིག་ཡིན། ད་དེ་རིང་ནས་ང་ཏང་རྒྱལ་སྲས་དངུལ་ཆུ་ཐོགས་མེད་བཟང་པོས་མཛད་པའི་ཨེ་ནི་ང་ཏང་ལག་ལེན་སོ་བདུན་མའི་སྐོར་ལ་ཆ་ཤེས་སི་ཡིན་པིན། ད་སྤྱི་བཏང་ནས་ཡ་ང་ཏང་ཕྱག་དཔེ་ཀ་ཟུག་ཅིག་གི་སྐོར་ལ་ཆ་ན་ཡང་དེ་བའི་ང་ལ་ཨེ་ནི་མཛད་པ་པོའི་ཆེ་བ་བརྗོད་དགོས། ད་མཛད་པ་པོའི་ཆེ་བ་ཞུ་ནའང་མི་རུང་། གང་ལྟར་ཕྱག་དཔེ་སུས་མཛད་དེ་ཡིན་འདུག་ག་ལེ། དེ་འོ་ཟེར་ཅིག་གི་མཛད་པ་པོ་བའི་ད་རྣམ་ཐར་ཞུ་ནའང་མི་རུང་། མཛད་པ་པོ་སུ་ཀ་ཟུག་ཅིག་ཡིན་ཞུ་མཁན་པོ་མ་མཁྱེན་དགོས་ཤེས་མ་ཧྲན་ཏེ་ཁག་ཅན་ཡིན་ཀྱག། དེ་ཆོས་ཀ་ཟུག་ཅིག་བཤད་ན་ཡང་དེ་ང་ལ་ཡ་དེ་ན་སྔོན་འགྲོའི་ཚུལ་ཡ་ཅིག་མཛད་པ་པོ་སྐོར་ལ་ཡ་མཛད་པ་པོ་ཆེ་བ་འཇོག་དགོས་ཤེས་པོ་ཁག་ཅན་གྱུར་ཏེ་ཡོད་དེ་ཀྱག། དེ་ཧ་གོ་ན་དེ་ནི་མཛད་པ་པོ་ནང་མཛད་པ་པོ་རྣམ་ཐར་ཙ་པིག་ཅིག་ཤེས་ན་དེ་ནི་ཆོས་པོ་ཤེས་ཅེས་པོ་ཁྱད་ཆ་ནོག། ཆོས་པོའི་བྱིན་རླབས་འཇུག་ཅེས་ལ་ཡང་ད་ཏན་ཏན་ཁྱད་ཆ་ནོག། མཛད་པ་པོ་ཤེས་ས་ན་མཉམ་པོ་དེ་བ་དད་པ་ཞིག་སྐྱེ་ཅེས་ཡིན་འགྲོ། དེ་བའི་ཡོན་ཏན་བསམ་ཅེས་ཡིན་འགྲོ། དེ་ཟུག་ཡིན་ན་དེ་ནི་ཆོས་ཤེས་ཅེས་པོའང་ཁྱད་པར་ཏན་ཏན་ཆ་ནོག། དེ་བོ་སྐྱོད་པ་སང་ད་མཛད་པ་པོའི་རྣམ་ཐར་བོ་ད་མ་ནེ་རྒྱས་ཤིང་རྒྱས་པ་ནི་དཔེ་ཁོ་རང་དཀགས་པོ་ཞིག་འདུག། ད་ སོང་པ་སང་མདོར་བསྡུས་ནང་གང་ཅིའི་ཐོག་ནས་ཡ་དཀགས་པོ་འདུག་སྐྱོད་པ་སང་མདོར་བསྡུས་ཤིག་བཅོས་ཏེ་ཙ་པིག་ཞིག་ཚིག་ད་ཞུས་ནང་མི་རུག་ད་གང་ལྟར་གང་མདོར་བསྡུས་ཤིག་བཅོས་ཏེ་ཙ་པིག་ཞིག་ཞུས་ན། དེ་ནས་ད་ང་ཏང་ད་མཛད་པ་པོ་ཁོང་ད་མཚན་ལ་ཡ་ཡོངས་སུ་གྲགས་ཏེ་ཡོད་མཁན་པོ་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་ཡང་ན་རྒྱལ་སྲས་ཐོགས་མེད་བཟང་པོ་ཟེར་ཏེ་ཞུ་ནོག་ཧ་ལེ། ད་ངས་རྒྱལ་སྲས་ཐོགས་མེད་བཟང་པོ་ཞུ་མཁན་པོ་རེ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 ་བཅོས་ཏེ་ངས་དོན་དག་པོ་སྟིང་པོ་ནས་ཐ་མ་བོ་ཞུ་ཡིན། དེ་བས་སང་ང་ལ་ཁོ་རང་རྒྱབ་ད་ཆུ་ནས་ཕར་ལ་ཁོང་རྣམ་ཐར་ཆུ་ནས་ཕར་ལ་ཞུ་ན་དེ་ནས་ཁོང་མཚན་ནས་དོན་དག་པོ་གོ་ན་ཨི་རྣམ་ཐར་ན་མང་ཉུང་མང་ཉུང་ཡོང་ང་ནོག་དེ་ནས་ཁོང་འཁྲུངས་ས་བོ་ཁེ་ཏེ་ན་དེ་ནས་ད་བོད་ལ་ཡ་དག་ས་ང་ཏང་ས་སྐྱ་ཟེར་མཁན་ནི་ཡུལ་བོ་ཡུལ་ཕྱོགས་པོ། དེ་ནས་ཁོ་རང་ཡུལ་བོ་བཅོ་ན་བྲག་སྐྱ་ཟེར་མཁན་ནི་ཡུལ་བོ་ད་ས་སྐྱ་ཟེར་མཁན་ནི་ལྷོ་ནུབ་ཕྱོགས་ཤིག་ག་ཕལ་ཆེར་ཡོད་དེ་མ་ནས་བྲག་སྐྱ་ཟེར་མཁན་ནི་ཡུལ་བོ་ཡང་ཁོང་འཁྲུངས་སེ་ཡིན་ཀྱག་དེ་ནས་འཁྲུངས་ཅེས་སི་འཁྲུངས་ལོ་བོ་ཁེ་ཏེ་ན་འཁྲུངས་ལོ་བོ་ཁེ་ཏེ་ན་སྤྱི་ལོ་1295ཞིག་ག་ཁོང་འཁྲུངས་སེ་ནོག་ཞུ་རུག་དེ་ནས་འཁྲུངས་ས་ད་གང་ལྟར་སུ་བ་འཁྲུངས་ཀྱག་ཞུ་ན་ཡུམ་འབུམ་སྒྲོན་ནང་ཡབ་དཀོན་མཆོག་དཔལ་ཞུ་མཁན་གཉིས་ཀ་ཁོང་གཉིས་ཀ་འཁྲུངས་སེ་ཡིན་ཀྱག་དེ་ནས་འཁྲུངས་ས་ནས་ཡང་པས་དེ་ནས་ཁོ་རང་ཧ་ལས་ཅེས་སི་རྟགས་མཚན་མ་མ་ནས་རྟགས་མཚན་མ་བཟང་པོ་མ་ནས་མང་པོ་མཉམ་པོ་འཁྲུངས་ཀྱག་ཟེར་ཏེ་ཞུ་རུག་དེ་ནས་ད་ཁོང་ཆུན་ཟ་ནས་ཁོང་ངི་མཚན་པོ་དཀོན་མཆོག་བཟང་པོ་ཡིན་ཀྱག་ལེ། དཀོན་མཆོག་བཟང་པོ་ཞུ་ཀྱག་དེ་ནས་པས་ཁོ་རང་ཁོང་ཆུན་ནས་དུས་ནས་པས་ཆུན་ནས་ཕར་ལ་ཡ་ཁོ་རང་བཞིན་པས་བཟང་པོ་ང་ཏང་ཅིག་གཞན་སེམས་ཅན་ལ་ཡ་བྱམས་སྙིང་རྗེ་ཅན་ཅིག་པས་སེམས་པ་བཟང་པོ་གཞན་ལ་ཡ་བྱམས་པ་ནང་སྙིང་རྗེ་ཅན་དེ་ཟུག་ཅིག་ཡོད་དེ་ཡིན་ཀྱག་ད་ཡིན་ན་ཡང་ཁོང་ཆུང་ཟ་ནས་ད་ཧ་ལམ་དགུང་ལོ་3ཞིག་ག་ཁོང་ཡུམ་ཅིག་ཞིང་ང་ཕེབས་ཀྱག་ཞུ་རུག་པ། དེ་ནས་ཡུམ་ད་ཡུམ་ནང་ཁ་བྲལ་ཀྱག་ད་ཡུམ་གྲོངས་ཀྱག་ལེ། ད་ཇི་ཙམ་མ་ཞུ་ན། དེ་ནས་ཁོང་ཡབ་པོ་ཁེ་ཏེ་ན་ཁོང་དགུང་ལོ་ཕལ་ཆེར་5ཞིག་ག་ཕེབས་ས་ནས་དེ་ནས་ཡབ་པོའང་གྲོངས་ཀྱག་ལེ། ད་ཆུན་ཟ་ནས་ཡུམ་པོ་ལོ་3ཞིག་ག་གྲོངས་ཀྱག་ཡབ་ལོ་5ཞིག་ཆ་ན་མཉམ་པོ་ཡབ་པོའང་གྲོངས་སོང་པ་སང་ཁོང་ཆུན་ནས་ཕར་ལ་ཡབ་ཡུམ་གཉིས་ཀ་གྲོངས་ཧ་ལེ། དེ་འདི་ཟུག་ཅིག་ཡིན་ན། དེ་ནས་ད་ཁོང་ལོ་ཕལ་ཆེར་ད་ལོ་5ཞིག་ནས་དེ་ནས་ཡབ་ཡུམ་གཉིས་ཀ་ཅིག་གྲོངས་ན་མཉམ་པོ་དེ་ནས་ད་ཡུམ་མི་ཕྱོགས་སེ་ཉིན་ད་ཨ་བི་ལེ་ཨ་ཅེ་ཞིག་མ་ནས་ཕལ་ཆེར་ཡང་ན་ཨ་བི་ལེ་རྒད་མོ་ཞིག་མཉམ་པོ་ཁོང་བཞུགས་ཀྱག་ཞུ་རུག་ཡང་ན་ཨ་བི་ལེ་ཕལ་ཆེར་ཁོ་རང་ངི་ཨ་མའི་ཕྱོགས་སེ་ཨ་བི་ལེ་ཨ་ཅེ་མཉམ་པོ་ཕལ་ཆེར་དེ་ཟུག་ཞིག་བཞུགས་སེ་མ་ན་ཡེ། དེ་ནས་དེ་ཟུག་ཞིག་ད་ཁོང་དེ་ཟ་ནས་ད་གཞན་མ་མ་ནས་དེ་ཟུག་མེད་ཀྱག་པས་ནང་སྐྱོ་མོ་འདུག་ག་ལེ། ད་བ་ལང་འཚོ་ཅེས་དང་དེ་ཟུག་པས་དེ་ཟུག་ཞིག་ཡིན་ཀྱག་ད་ནང་ཧ་ལས་པའི་ཅིག་སྐྱོ་མོ་ཞིག་ཡིན་ཀྱག་ནས་དེ་ཁོང་ལོ་5ཞིག་ནས་འོ་དེ་ཨ་བི་ལེའི་མཉམ་པོ་ལོ་9ཞིག་ཚག་པ་ཁོང་དེ་ཨ་བི་ལེའི་མཉམ་པོ་བཞུགས་ཀྱག་ཞུ་རུག་དེ་དེ་བས་སང་ཙིག་ཞིག་ངན་ཅིག་ག་ཕལ་ཆེར་ལོ་ཆུན་ཞིག་ཟ་ནས་ནོག་ཞུ་རུག་ད་ཕལ་ཆེར་ལོ་4 5ཞིག་ཟ་ནས་ན་དེ་ནས་ཡང་5 6ཞིག་ཟ་ནས་ག་ཟུག་ཞིག་ཟ་ནས་འོ་དེ་ཟུག་ཞིག་ཟ་ནས་ད་ཁོ་པས་ཧ་ལས་པའི་ཅིག་གཞན་མ་བྱམས་སྙིང་རྗེ་ཅན་ཡོད་ཀྱག་ཞུ་རུག་ག་ལེ། དེ་ནས་ད་ང་ཏང་ཡང་ཁོང་དེ་སྙིང་རྗེ་ནང་འབྲེལ་ཏེ་རུང་ཆུན་ཅིག་ཨང་བཤད་རྒྱུ་འདུག་ག་ཟུག་ཞུ་རུག་ཞུ་ན། དེ་ནས་ད་པེ་ལོ་ཕལ་ཆེར་4 5ཞིག་ཙོགས་ཤིག་5 6ཞིག་ཙོགས་ཤིག་དེ་ཟུག་ཞིག་མ་ནས་དེ་ནས་ཁོང་ད་ཕི་ལོག་ག་ད་ཞེ་ས་མ་ཞུ་ན་ད་ཕི་ལོག་ག་སྐྱོད་ཀྱག་ལེ། དེ་ནས་ཕི་ལོག་ག་ཅིག་སྐྱོད་ད་ན་མཉམ་པོ་ད་ཕལ་ཆེར་ད་བདེ་སྤྱོད་ལ་སྐྱོད་དེ་ན་ག་རུ་སྐྱོད་དེ་ན་ད་ག་ད་ཕི་ལོག་ག་ཅིག་སྐྱོད་ཟ་ནས་དེ་ནས་ལོག་སྟེ་ནང་ཅིག་སྐྱོད་ད་ན་མཉམ་པོ་དེ་ནས་མ་ནས་གོན་ལག་མ་ནས་མེད་ད་ལ་གོན་ལག་ཚང་མ་རུབ་ཕུད་དེ་དེ་ནས་པེ་ཁོ་རང་ཅང་མ་ནམ་ས་ཅིག་ནང་ལོག་སྟེ་སྐྱོད་ཀྱག་ཞུ་རུག་ག་ལེ། ཕལ་ཆེར་སྟོན་ཅིག་ག་མ་ནས་ཧེ། དེ་ནས་དེ་ཟུག་ཞིག་ག་ད་ནི་ནང་ཅིག་ལོག་སྟེ་ཅིག་ཕེབས་པ་ན་ཕི་ལོག་ནས་ནང་ཅིག་ཕེབས་ས་ན་མཉམ་པོ་གོན་ལག་མ་ནས་མེད་ད་ཕེབས་སོང་ཙང་ཨོ་ཅི་སོང་ག་རེ་གོན་ལག་ཀུན་ག་རེ་གོན་ལག་ཅི་བས་བུད་དེ་ཡོང་སེན་གོན་ལག་ཀུན་ག་རེ་ཞུ་ན་མཉམ་པོ་དེ་ནས་གོན་ལག་ཀུན་ཕི་ལོག་ག་བོར་ཏེ་ཡོད་ཟེར་ཏེ། དེ་ནས་ཕི་ལོག་ག་རུ་ཅི་ཅོ་བོར་ཏེ་ཕི་ལོག་ག་ཞུ་ན་མཉམ་པོ་དེ་ནས་ཕི་ལོག་ག་ངས་ཚེར་མང་བའི་ཀ་བཀབ་སྟེ་བོར་ཏེ་ཡོད་ཟེར་ཏེ། དེ་ཚེར་མང་ཅི་ཡ་བཀབ་སེན་ཟེར་ཏེ་དེ་ན་ཚེར་མང་དུ་ན་གོན་ལག་པོ་ནེ་ན་སོང་དེ་ནས་གོན་ལག་པོ་ཁྱོངས་སེ་ཟུག་ཅོ་ཟ་ནས་དེ་ཚེར་མང་ཨ་ཀ་ཅི་བས་བཀབ་སེན་ཞུ་ན་མཉམ་པོ། དེ་ནས་ཚེར་མང་དེ་ཡོག་ག་པེ་ནི་འབུ་མ་ནས་མང་པོ་འདུག་སོང་པ་སང་འབུ་ཀུན་ལ་གྲང་མོ་ཡོང་ཅེས་འདུག་ག་དེ་ནས་འབུ་ཀུན་ཅིག་སྲོག་སྐྱབས་ཅེས་སི་ཕི་ཡ་འབུ་ཀུན་སྐྱབས་ཅེས་སི་ཕི་ཡ། དེ་ནས་གོན་ལག་པོ་ཡི་ཟུག་བཀབ་སྟེ་བོར་ཏེ་ཞུ་ཡིན་ཅིག་གི། ད་དེ་ཟུག་མཛད་མཁན་ཅིག་འདུག་ག་ལེ། པེ་སེམས་ཅན་ནི་བུ་གུན་ལ་ཨི་ཟུག་གནོད་པ་ཡོང་ན་བུ་གུན་ལ་ཨི་ཟུག་ཆ་ན་བསམ་སྟེ་བུ་གུན་ལ་སྐྱིད་པོ་ཡོང་ན་སྡུག་བསྔལ་མ་ཡོང་ན་བུ་གུན་ལ་ཡང་གྲང་མོ་ནང་དེ་ཟུག་གི་དཀགས་པོ་ཆ་ན་བསམ་སྟེ་ན། རང་ར་གོན་ལག་ཡིན་ན་ཡང་རུབ་ཕུད་དེ་རུབ་ཨ་ཀ་ཅིག་གཞན་མ་ཨི་ཟུག་ཅོ་མཁན་ཅིག་ད་པེ་ཆུན་ཙ་ནེ་ཅིག་རང་བཞིན་ནི་ཡ་བྱམས་སྙིང་རྗེ་ཅན་ཅིག་ཡོད་ཀྱག་ཟེར་ཏེ་དེ་ཟུག་ཞུ་རུག་ལེ། དེ་དུས་བདེན་པ་འདུག་ང་ནི་དངོས་གནས་ཁོ་རང་སྐྱེ་བ་སྔན་མའི་བག་ཆགས་ཤིག་ག་ད་ང་ཏང་ཨི་སྐྱེ་བའི་ཀ་བྱམས་སྙིང་རྗེ་ཡང་ཡང་སྒོམ་ན་དེ་སིག་སེམས་མི་ནང་ཐིམ་སེ་སྐྱེ་བ་སྔན་མ་ང་ཏང་ཀ་རུ་ཅིག་ཅི་ཞིག་ཡིན་ན་ཡང་ང་ཏང་ཅིག་སྦྱང་མ་དགོས་ས་ཆུན་ནེ་ཕུ་ལ་རང་བཞིན་ནེ་ཉི་དང་ཞུས་པིན། བྱམས་སྙིང་རྗེ་ཅན་ལ་སྐྱེ་ནོག། དེ་ནེ་ང་ཏང་བྱམས་སྙིང་རྗེ་ཅན་ཅིག་སྐྱེ་ན་དེ་ནེ་བདེན་པ་ཁོ་ར་ཆོས་སྒྲུབ་ཅེས་པོ་ཆོས་དགེ་བ་ཅོ་ཅེས་པོ་རང་བཞིན་ནེ་ཡོང་ཅེས་ཤིག་ཡིན་ནོག། ཞུ་བ་སང་དེ་བོ་པེ་རང་ར་བརྩོན་འགྲུས་ཅོས་སེ་དང་ནེ་ཞུ་བ་ཚོགས་ལ་ཡ་ཅིག་བྱང་ཆུབ་སེམས་དཔའི་ང་ཏང་ཨི་ཚིར་པོ་ང་ཏང་རྒྱུ་འབྲས་མན་ངག་བདུན་པོ་ཡང་ཡང་ཐུགས་བསམ་སལ་ཟེར་ཏེ་ཡང་ཨི་པར་པོ་ནི་ཚང་མ་ལ་ཡ་ཞུ་བ། འོ་ད་སྐུལ་མ་ཞུ་ནོ་མི་རུག་ཞུ་བ་ཞུ་ནོ་མི་རུག་འོ་དེ་ཟུག་ཞིག་ཡིན་ལེ། དེ་ནི་ད་ཁོང་ད་ལོ་5་ནེ་ཕལ་ཆེར་ལོ་ད་ཕ་མ་གཉིས་ཀ་གྲོངས་སེ་སྟིང་པོ་ནེ་ལོ་9་ཞིག་ཚག་པ་དེ་ཨ་བི་ལེ་ཨ་ཅེ་བོ་མཉམ་པོ་བཞུགས་ཀྱག་ཞུ་རུག། དེ་ནེ་ད་དེ་བོ་བཞུགས་ཟ་ནེ་དེ་ནེ་མ་ནེ་ད་དུས་ཡང་བར་བར་ལ་ཡ་ད་ཨ་བི་ལེ་བོ་པེ་ཁོ་རང་སྐྱོ་མོ་སོང་པ་སོང་དེ་ནེ་བར་བར་ལ་ཡ་ཨ་བི་ལེ་ད་བ་ལང་ཡིན་ནང་ར་ལུག་ཅི་ཞིག་ཡོད་ནང་དེ་ཟུག་རིག་བར་བར་ལ་ཡ་ཨ་བི་ལེ་བོ་བཙོང་བ་ཀྱག་ད། དེ་ནེ་ཀ་རུ་ད་ཞབས་བཙོང་པ་བཙོང་བ་ན་ཀ་རུ་བཙོང་བ་ན་དེ་ཟུག་ཤ་བཙོང་བ་ཡོད་དེ་ཀྱག། དེ་ནེ་དེ་ཟུག་སེམས་ཅན་གུན་དེ་ཟུག་བཙོང་བ་ན་མཉམ་པོ་དེ་ནེ་ཁོང་མང་པོ་ཤུམ་སེ་ཀྱག་ཞུ་རུག་པ། ད་ཨི་ཟུག་མ་ཅོ་ཨ་བི་ཨི་བོ་མ་བཙོང་ཨ་བི་ཨི་བོ་མ་བཏང་ཁོང་སྡིག་པ་ནོག་ཨ་བི་མ་བཏང་ཟེར་ཡིན་ཅིག་གི། དེ་ནེ་ཡང་ཡང་ཁོ་ཤུམ་སེ་ཀྱག་ཞུ་རུག་པ། དེ་ནེ་ད་ཁོ་མ་ནེ་ཨི་ཟུག་མ་ནེ་དེ་ནེ་དེ་ཟུག་ཡིན་ནའང་ད་ཨ་བི་ལེ་མ་ནེ་ཐབས་མེད་དེ་ཀྱག། ད་ཁོ་རང་བཞིན་ནེ་པེ་སྐྱོ་མོ་སོང་དེ་ཟུག་ཅིག་ག་པེ། ད་དེའུ་མཚམས་བཞག་ཐུབ་ཅེས་དང་བཀག་ཐུབ་ཅེས་མ་ནེ་དཀགས་པོ་སོང་། ད་དེ་ཕྲུ་གུ་མ་ནེ་མང་པོ་ངོ་ཀྱག། ད་དེ་ཟུག་འདུག་ག་ལེ། དང་མེ་དང་དེ་རིང་ཕྲུ་གུ་རིག་མཐོང་རྒྱུ་འདུག་ག་ཧ་ལས་པའི་རྒྱལ་ལ་ནོག། ད་ཁོང་ནི་བདེན་པ་སྔན་མེ་ཅིག་བྱམས་སྙིང་རྗེ་བག་ཆགས་ཅིག་ཏན་ཏན་ཡོད་མཁན་རིག་ཏན་ཏན་ཡིན་ནོག་བསམ་མ་རག། དེ་དེ་ཟུག་ཅིག་ག་ད་པེ་ཁོང་དེ་ནེ་ད་དེ་ཟུག་ཅིག་ག་ལོ་9་ཞིག་ཚག་པ་བཞུགས། དེ་ནེ་བན་ཅིག་ག་ད་ཁོ་རང་དེ་ཟུག་དེ་ན་མ་ནེ་ད་དེ་གུན་སེམས་ཅན་གུན་མཐོང་སེམས་ཅན་གུན་བར་བར་ལ་ཨང་བ་བཙོང་ང་དེ་ཟུག་རེ་ཅིག་ཞབས་བཙོང་པ་ནང་དེ་ཟུག་རེ་ཨང་བ་བཏང་དེ་ཟུག་རེ་མཐོང་ན་མཉམ་པོ་ཁོང་མ་ནེ་སེམས་སྐྱིད་པོ་མེད་ད། དེ་ནེ་མ་ནེ་བན་ཅིག་ག་དེ་ནེ་ཁོང་དེ་ཀ་ནེ་སྐྱོད་ཀྱག་ཞུ་རུག་ག། དེ་ནེ་དེ་ཀ་ནེ་ཁོང་སྐྱོད་དེ་ན་ཕལ་ཆེར་ནེ་རིན་ཆེན་བཀྲ་ཤིས་ཞུ་མཁན་པེ་ཀ་ཁོང་ད་ཁོ་རང་ནེ་ཕལ་ཆེར་ཀ་ཟུག་ཅིག་ད་འབྲེལ་བ་ཅིག་ཡོད་མཁན་ཅིག་ན་ཅིན་རིན་ཆེན་བཀྲ་ཤིས་ཞུ་མཁན་པེ་ས་ཁོང་སྐྱོད་དེ་ན་དེ་ནེ་རིན་ཆེན་བཀྲ་ཤིས་ནང་མཉམ་པོ་ད་ཕལ་ཆེར་བླ་མ་ཞིག་ཡིན་མ་ནེ་བླ་མ་རིན་ཆེན་བཀྲ་ཤིས་ནང་མཉམ་པོ་ནེ་ད་ཁོང་འབྲི་ཀློག་སྦྱང་མཛད་ཀྱག་ཞུ་རུག་ག། ནེ་ད་སིལ་ཅེས་ཡིན་འགྲོ་འབྲི་ཅེས་ཡིན་འགྲོ་ད་སློབ་སྦྱོང་ཞུ་ནང་མི་རུག། ད་གང་ལྟར་འབྲི་ཅེས་དང་སིལ་ཅེས་པོ་སྦྱང་མཛད་ཀྱག་ཞུ་རུག་སོང་ང་ལེ། ད་དེ་ཚག་པ་ཁོང་ཆུན་ཙ་ནེ་ཕར་ལ་ཅིག་ཕ་མ་མཉམ་པོ་བཞུགས་མཁན་ཅིག་སོང་། དེ་སྟིང་ནེ་དེ་ནེ་ཨ་བི་ལེའོ་མཉམ་པོ་བཞུགས་གཞན་མ་ཅང་མེད་ཀྱག། ནེ་ད་བ་ལང་ཡིན་ནང་ར་མ་ལུག་ཅི་ཡིན་ནང་ར་མ་འཚོ་ཅེས་བ་ལང་འཚོ་ཅེས་དེ་ཟུག་རྐྱང་མཛད་དེ་ཅིག་བཞུགས་མཁན་ཅིག་ཡིན་ཀྱག། དེ་ཟུག་ཞིག་བཞུགས་ཀྱག། དེ་ནེ་ལོ་9་བ་སླེབས་པ་ན་མཉམ་པོ་དེ་ནེ་ཁོང་ཨ་ཀ་བླ་མ་རིན་ཆེན་བཀྲ་ཤིས་ས་སྐྱོད་དེ་དེ་ནེ་ད་འབྲི་ཀློག་སྦྱང་མཛད་ཀྱག་ཞུ་རུག་ག་ལོ་9་ནེ་ལེ། དེ་ནེ་ཀུ་ལེ་ཀུ་ལེ་དེ་ནེ་ཁོང་ལོ་14་ཞིག་ཆ་ནང་མཉམ་པོ་དེ་ནེ་ཁོང་རབ་ཏུ་བྱུང་བ་མཛད་ཀྱག། དེ་ནེ་རབ་ཏུ་བྱུང་བ་ནང་མཉམ་པོ་ད་ག་འདྲ་ཏུ་ཨི་ས་མ་ཞུ་ན་བླ་མ་ཅོས་ཀྱག་ལེ། ལོ་14་ཟ་ནེ། ད་ལོ་14་ཟ་ནེ་བླ་མ་ཅོ་ནང་མཉམ་པོ་དེ་ནེ་ཁོང་བླ་མའི་མཚན་ད་མིང་ཅིག་བཏགས་ནོག་པ། རབ་བྱུང་གི་མཚན། དེ་ནེ་དེ་ཟ་ནེ་ད་སྔན་མ་ཁོང་དཀོན་མཆོག་བཟང་པོ་ཞུ་ཀྱག། དེ་ནེ་དེ་ཟ་ནེ་ད་བཟང་པོ་དཔལ་ཟེར་རིན་ཅིག་ཁོང་བཞུགས་ཀྱག་ལེ། དེ་བོ་རབ་བྱུང་གི་མིང་ཡིན་ཀྱག། དེ་ནེ་ཁོང་ལོ་14་ཟ་ནེ། དེ་ནེ་དེ་ལོ་སྟིང་མ་བོ་དེ་ནེ་ཨེ་ཆོས་གྲྭར་ཟེར་ཏེ་ཧ་ལ་ཨེ་ཆོས་གྲྭར་ཟེར་ཏེ་ཅིག་བོ་དོང་ཕྱོགས་ལ་ཡ་ད་བོ་དོང་ཨེ་ཟུག་ཙོགས་ཤིག་ཡིན་ཀྱག། དེ་ནེ་བོ་དོང་ཨེ་ཆོས་གྲྭར་བཞུགས་མཁན་བོ་དེ་ནེ་ཁོང་སློབ་སྦྱོང་མཛད་ད་ཞུ་ཀྱག་ཞུ་རུག་ག་ལེ། དེ་ནེ་པེ་སློབ་སྦྱོང་མཛད་ཟ་ནེ་དེ་ནེ་ད་སློབ་སྦྱོང་བོ་མ་རྒྱལ་ལ་མཛད་ཀྱག་ཞུ་རུག། དེ་ནེ་སློབ་སྦྱོང་མཛད་དེ་ན་ད་གཙོ་བོ་གཙོ་བོ་ཨི་ཟུག་ཞུ་རུག་ག། དེ་ནེ་བླ་མ་ཀུན་དགའ་རྒྱལ་མཚན་ས་ནེ་དེ་ནེ་ཆོས་མངོན་པ་ཀུན་འདུས་བོ་ཞུས་ཀྱག། ད་ཆོས་མངོན་པ་ཀུན་འདུས་ཙོགས་སེ་མངོན་པའི་གཞུང་མ་ནེ་མང་པོ་ཞིག་ས་ན་མཛད་དེ་ཀྱག། དེ་ནེ་དེ་ཟུག་སན་དེ་ན་དེ་ནེ་དགུང་ལོ་16་སྐྱོད་ད་ན་མཉམ་པོ་དེ་ནེ་ཁོང་པེ་སློབ་སྦྱོང་བོ་ཁོ་རང་སྔན་མའི་བག་ཆགས་ཤིག་ཡིན་ནང་ཀ་ཟུག་ཤིག་ཡིན་ནང་སློབ་སྦྱོང་བོ་མ་དྲག་པོ་ཞིག་མཁྱེན་ཀྱག་ལེ། མངོན་པ་ཀུན་འདུས་ནང་དེ་ཟུག་ག་པེ་ཁོ་རང་མཁས་པ་གྱུར་ར་མཛད་ཀྱག། དེ་ནེ་གྱུར་རེ་ན་དགུང་ལོ་16་ཞིག་ག་དེ་ནེ་ད་པེ་ཁོ་རང་ཁོང་ཙ་པིག་ཅིག་སྐད་གྲགས་ཡོད་མཁན་གྱུར་ཏེ་ཀྱག། ད་དེ་དགོན་པ་བའི་ནང་ཡིན་ནང་གཡས་གཡོན་ལ་ཡིན་ནང་ཀ་རུ་ཡིན་ནང་དེ་ཡི་མ་ནེ་ཨི་ཟུག་པོ་མ་ནེ་སློབ་སྦྱོང་རྒྱལ་ལ་མཛད་མཁན་ནང་དེ་ཟུག་ཞུ་ཡིན་ཅིག་གི། དེ་ནེ་ཁོང་མངོན་པ་ཀུན་འདུས་སྦྱང་ས་བོ་ད་ སུའི་ཀ་ནེ་བསླབ་པ་མཛད་ཀྱག་ཞུ་ན་ཀུན་དགའ་རྒྱལ་མཚན་བླ་མ་ཀུན་དགའ་རྒྱལ་མཚན་ནི་ཀ་ནེ་ཁོང་མངོན་པ་ཀུན་བཏུས་སྦྱང་མཛད་ཀྱག་སོང་ང་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ང་དང་འཇམ་དབྱངས་ཉི་མ་རྒྱལ་མཚན་ཟེར་ཅིག་ད་པེ་བླ་མ་ཡང་མཁས་པ་གཞན་མ་ཞིག་ཨིན་ཀྱག། མཁས་པ་འཇམ་དབྱངས་ཉི་མ་རྒྱལ་མཚན་ཞུ་ཁན་པོ་ཏེ་ནེ་ཏེ་ཨེ་ལ་ཡོད་ཁན་ནི་ཅིག་ང་དང་སློབ་ཕྲུག་གུན་ལ་ཡ་ད་བཀའ་འདྲི་ཞུས་ཀྱག་པ་ད་དྲི་བ་བ་བཏང་ཅེས། ཏེ་ནེ་དྲི་བ་མཛད་ད་ན་ཉམ་པོ་ཏེ་ནེ་ཁོང་ད་ཁོང་ང་དྲི་བ་ཅིག་ཀ་ཟུག་ཞིག་དྲི་བ་ཞིག་ཅི་དྲི་བ་ཞིག་དྲིས་ན་ཡང་ཏེ་ནེ་པེ་ཧ་ལས་པ་ཅིག་ཨན་སར་བཏང་ཅེས་ད་ལན་ཕུལ་ཅེས་ལ་ཡ་ཅི་གཞན་མ་སུ་ཞིག་ག་མ་ནེ་མ་མཁྱེན་ན་ཡང་ཏེ་ནེ་ཁོང་ང་པེ་ལན་པོ་མ་ཐོགས་པ་མེད་པ་འདུག་ག་ལེ། ང་དང་ད་དམིགས་བསལ་གྱི་དྲི་བ་བོ་མངོན་པ་ཀུན་བཏུས་ནང་འབྲེལ་ཏེ་དྲི་བ་ཞིག་མཛད་དེ་ཀྱག། མངོན་པ་ཀུན་བཏུས་ཞུ་ཁན་བོ་འཕགས་པ་ཐོགས་མེད་དེ་མཛད་ཁན་ཨིན་ནོག། འཕགས་པ་ཐོགས་མེད་ཟེར་ན་ཉམ་པོ་ཨཱརྱ་ཨ་སང་ག་ཀ་ཕལ་ཆེར་དུས་རབས་གསུམ་པ་བཞི་པའི་ནང་ཕེབས་ཁན་ནི་ང་དང་དག་ས་རྒྱན་དྲུག་མཆོག་གཉིས་སི་ནང་ནེ་རྒྱན་དྲུག་གི་ནང་ནེ་ད་བླ་མ་གཙོ་བོ་གཉིས་པོ་དཔལ་མགོན་འཕགས་པ་ཀླུ་སྒྲུབ་ནང་འཕགས་པ་ཐོགས་མེད་འདུག་ག་ལེ། འོ་ད་ཁོང་འཕགས་པ་ཐོགས་མེད་དེ་མཛད་པའི་ཀུན་བཏུས་པ་སློབ་སྦྱོང་མཛད་དེ་ཏེ་ནེ་སྟིང་ནེ་ང་དང་དག་ས་མཁས་པ་འཇམ་དབྱངས་ཉི་མ་རྒྱལ་མཚན་ནི་ཀུན་བཏུས་ནང་འབྲེལ་ཏེ་འཕགས་པ་ཐོགས་མེད་དེ་མཛད་ཁན་ནི་ཀུན་བཏུས་ནང་འབྲེལ་ཏེ་དྲི་བ་ཀ་ཟུག་ཞིག་དྲིས་ན་ཡང་ཏེ་ནེ་ཁོང་ལན་ཐོགས་པ་མེད་པ་འདུག་ག་ལེ། ལན་ཨན་སར་བཏང་ཅེས་ལ་མ་དྲག་པོ་ནང་མཁས་པ་ཡོད་ཀྱག་ལེ། སོང་པ་སང་ཏེ་ནེ་ད་ཁོང་ང་ཏེ་ནེ་མ་ནེ་མིང་བཏགས་ཏེ། ཅིག་ཧ་ལས་པའི་ཅིག་ཟུག་འདུག། སོང་པ་སང་ཁོང་བོ་དོང་ཐོགས་མེད་བོ་དོང་ཐོགས་མེད་ཟེར་རིན་ཅིག་འདུག་ག་ལེ། ད་བོ་དོང་ཐོགས་མེད་ཟེར་ན་ཐོགས་མེད་ཞུ་ཁན་བོ་ད་ཕྱོགས་གཉིས་ནེ་ཏེ་བ་བཤད་ཚུལ་གཉིས་ཡོད་ཅེས་ཟུག་ལ་ཕལ་ཆེར་ཅིག་ཆ་ན་ཕྱོགས་གཅིག་ནེ་ཨན་སར་བཏང་ཅེས་ད་ཐོགས་པ་མ་ནེ་མེད་པ་སང་འདུག་ག་ལེ། ཨན་སར་བཏང་ཅེས་ད་མ་ཤེས་ས་འགགས་ཏེ་ལུས་པ་ཙོགས་ཏེ་ཟུག་མ་ནེ་མེད་ད་ལ་པེ་ཤུར་ཤུར་མ་ནེ་ཅི་ཨིན་ན་ཨན་སར་བཏང་རྒྱུ་ཞིག་ཡོད་པ་སང་ཐོགས་པ་མེད་པ་ཨན་སར་བཏང་ཐུབ་ཁན་བོ་སོང་པ་སང་ཐོགས་མེད་ཐོགས་མེད་ཟེར་ཏེ་མིང་ང་བཏགས་ཅེས་ད་བོ་དོང་ཐོགས་མེད་ཟེར་རིན་ཅིག། ད་དག་ས་ང་དང་བོ་དོང་ཞུ་ཁན་བོ་ཨི་ཟུག་ཟེར་དོ་ནོག་ཧེ། དག་ས་ང་དང་དགོན་པ་བོ་བོ་དོང་ཨེ་ཆོས་གྲྭ་ཟེར་ཏེ་སོང་པ་སང་བོ་དོང་ཨེ་ཐོགས་མེད་ཟེར་ཏེ་འདུག་ག་ལེ། ད་རྒྱ་གར་རི་ནཱ་ལེནྡྲའི་མཁས་པ་འཕགས་པ་མ་གཏོགས་རྒྱ་གར་རི་པཎྜི་ཏ་འཕགས་པ་ཐོགས་མེད་ཙོགས་ལ་ཨིའུ་བོད་པའི་ཐོགས་མེད་ཟེར་ཏེ་ད་ང་དང་ཞུ་ཅེས་མ་ན། འོ་དེ་ཞུས་ཏེ་ནོག་ད། དེ་ད་རྒྱ་གར་ཆུན་པོ་བོ་དོང་ཐོགས་མེད་ཟེར་ཏེ་འདུག་ག། ད་དཔེར་ན་ཨི་ཟུག་ཅིག་ཡོད་ན་ཅི་ཞུ་ཤོག་ད་ང་དང་ད་བོད་ལ་ཡ་ཕར་ཧ་ལས་པའི་བླ་མ་སྐད་གྲགས་ཆེན་མོ་པའི་མཁས་པའི་དབང་པོ་ཞིག་གྱུར་ཏེ་ད་སུ་ཞུ་ཤོག་ད་དཔེ་ཀ་ཟུག་ཅིག་ད་བླ་མ་སུ་ཞིག་ཨིན་ན་ཡང་ཅིག་དཔེར་ན་བླ་མ་མི་ལ་རས་པ་ཙོགས་ཤིག་གྱུར་ན་དེ་ནེ་ལ་དྭགས་ལ་ཡ་དེ་པའི་མཚམས་སྒྲུབ་པ་ཉམས་ལེན་པའི་ལོ་ནེ་ལོ་མི་ལ་རས་པ་ཀ་ཟུག་གི་ཉམས་ལེན་མཛད་ད་དེ་ཙོགས་ཤིག་ག་ལ་དྭགས་པ་ཨིན་ནི་ད་གང་ལྟར་ཉམས་ལེན་པ་ཞིག་ལ་མི་ལ་རས་པ་ཙོགས་ག་དེ་ཙམ་ཅིག་ཉམས་ལེན་མཛད་ཁན་ཅིག་ཡོད་ན་དེ་ནེ་འོ་ཨིའུ་ལ་དྭགས་པའི་མི་ལ་རས་པ་ཟེར་ཅེས་མ་ན། ཨིན་ཅེས་པོ་ད་མི་ལ་རས་པ་མཁས་མ་ནོག་ད་ཨིན་ནའང་ལ་དྭགས་ལ་ཡོད་ཁན་ནི་མི་ལ་རས་པ་ནང་ཙོགས་ཡོད་པ་སང་ལ་དྭགས་སི་མི་ལ་རས་པ་ཟེར་ཙོགས་སི་དེ་འོ་དེ་ཙོགས་ལ་ཞིག་ག་ཁོང་ང་རྒྱ་གར་པཎྜི་ཏ་ཆེན་པོ་འཕགས་པ་ཐོགས་མེད་ནང་ཙོགས་ཟེར་པའི་ད་ཡང་ན་འཕགས་པ་ཐོགས་མེད་དེ་གསུང་བའི་གསུང་པོ་དེ་ཙམ་ཅིག་རྒྱ་ལ་ཐོགས་མེད་དེ་གསུང་བ་ཙོགས་ལ་ཡ་ཅི་ཚང་མ་ཞིག་ཐུགས་ཀ་ཆུད་དེ་དེ་ཙམ་ཅིག་མཁས་པ་གྱུར་ཡོད་པ་སང་ང་དང་ད་བོད་དེ་ཐོགས་མེད་མ་ཞུ་བ་ད་བོད་དེ་སང་ནེ་དེ་ཡུལ་རྒྱ་གར་དགོན་པ་བའི་བོ་དོང་བོ་དོང་ང་ཐོགས་མེད་ཟེར་ཏེ་ད་ག་ད་དེ་ཟུག་གི་མིང་ང་དག་ས་ང་དང་རྒྱལ་སྲས་ཐོགས་མེད་བཟང་པོ་ཟེར་ཁན་ཐོགས་མེད་ཞུ་ཁན་བོ་འོ་དེ་ཟུག་གི་ཡོངས་ཏེ་ནོག་ལེ་འདུག་ག། ད་བཟང་པོ་ཞུ་ཁན་བོ་ཅི་ནོག་ཞུ་ན་ཉམ་པོ་ཁོང་རབ་ཏུ་བྱུང་ཟ་ནེ་ཁོང་ཚ་ལ་ཡ་བཟང་པོ་དཔལ་ལའང་ཨིན་ནོག་ལ། ཨ་ཅག་འོ་བཟང་པོ་དཔལ་ཞུ་ཁན་བོ་རབ་ཏུ་བྱུང་བའི་རབ་བྱུང་བའི་མཚན་བཟང་པོ་སོང་ང་། ད་ཐོགས་པ་མེད་པ་སོང་ཐོགས་མེད་ཙོགས་དཔལ་ཅིག་ཨཱརྱ་ཨ་སང་ག་ཙོགས་ཡང་ན་སློབ་དཔོན་ཐོགས་མེད་ཙོགས་ལ་ཡ་ཐོགས་པ་མེད་ཁན་ནི་ཡོན་ཏན་ཡོད་པ་སང་བོ་དོང་ཐོགས་མེད་ཟེར་ཏེ་ཡང་ན་ཐོགས་མེད་བཟང་པོ་ཟེར་ཏེ་ཞུ་དགོས་ཤེས་པོ་དེ་ཟུག་གི་ནོག་ལེ་སོང་ང་དེ་སོང་། དེ་ནེ་ད་ཁོང་ཕལ་ཆེར་དགུང་ལོ་21ཅིག་ག་སླེབས་པ་ན་ཉམ་པོ་ལོ་21ཅིག་ག་སླེབས་པ་ན་ཉམ་པོ་དེ་ནེ་དཔེ་གཞུང་ཆེན་འདུག་ག་ལེ། ད་ཁོ་རང་སློབ་སྦྱོང་ང་ལ་མཛད་དེ་ཡོད་ཀྱག། དེ་ནེ་གཞུང་ཆེན་དེ་ཟ་ནེ་དཔེ་ཧ་ལས་པའི་ཁོང་མཁས་པ་གྱུར་ཀྱག་ལེ། ད་ལོ་21ཅིག་ག་བདེན་པ་ཁོ་རང་བླ་མའི་རྣམ་ཐར་པོ་དང་པོ་རྒྱ་ཆེར་ཐོབ་པ་མང་དུ་བཙལ་ཞུ་བ་ཙོགས་ལ་ཡ། བདེན་པ་ཁོ་རང་ཁོང་དང་པོ་དཔེ་ཁོ་རང་སློབ་སྦྱོང་སྤུས་དག་ ཅིག་མཛད་ཀྱག་ལེ། སློབ་སྦྱོང་རྒྱལ་ལ་ཞིག་འདུག་ག། ནང་པའི་ཆོས་པོ་རྒྱལ་ལ་ཞིག་ཧ་གོ། ཉམས་ལེན་གུན་ནི་སྐོར་ལ་སློབ་སྦྱོང་པོ་ང་ལ་རྒྱལ་ལ་ཞིག་མཛད་དགོས་ས་ཀྱག། བདེན་པ་ཁོ་རང་ཞུ་བ་མི་རུག་ག། ཐོས་པ་བསམ་པ་སྒོམ་པ་ཟེར་ཏེ། དང་པོ་ཐོས་པ་རྒྱལ་ལ་མཛད་དགོས་ཤེས་དང་། ཐོས་པ་མཛད་ཞུ་ན་ཅི་ཞུ་ཟེར་ནོག་ཞུ་ན། གཞན་མའི་ས་ནས་རང་རང་ཆོས་ཉན་ཅེས་སི་ནང་འདྲ། ཡང་ན་རང་རང་ཁ་ཏང་ཀི་ཏབ་བི་ནང་ནས་སིལ་ཅེས་སི་ནང་འདྲ། ད་ག་ལྟར་དངོས་ཤུགས་བརྒྱུད་ག་ཟུག་ཞུས་ན་གཞན་མའི་ཀ་ནས་ང་ལ་ཆོས་པོ་རྒྱལ་ལ་ཆོས་ཏེ་སློབ་སྦྱོང་མཛད་དགོས་ས་ཀྱག། ང་ལ་ཤེས་དགོས་ས་ཀྱག། ཤེས་ས་ལ་ང་ད་མཁྱེན་དགོས་པ། མཁྱེན་ན་ལ་ཅིག་གཞན་མ་ཞིག་ག་བསྟན་ཏེ་མ་ནི་ཅི་ཚང་མ་རང་རང་ཨི་ཟུག་ཆོས་ཤེས་པོ་ཧ་ལས་པའི་དཀགས་པོ་ཞིག་ཡིན་ནོག། སྐྱོད་པ་སང་འོ་ད་ཆོས་ཨི་ཟུག་མཛད་དགོས་ཤེས་པོ་མ་ཁག་ཅན་ཡིན་ཀྱག། དེ་ནས་ཁོང་དགུང་ལོ་21ཚག་པ་ཆོས་པོ་གསན་ཏེ་རྒྱལ་ལ་ཆོས་ཏེ་མཁྱེན་ཏེ་ཐུགས་ཀ་ཆུད་ད་ན་མཉམ་པོ། དེ་ནས་ཁོང་དགུང་ལོ་21ག་ལེབ་པ་ན་མཉམ་པོ་གཞུང་ཆེན་མོ་ཆེན་མོ་འདུག་ག་ལེ། གཞུང་ཆེན་མོ་ཆེན་མོ་དེ་ནས་གཞན་མ་ལབ་ཅེས། གཞུང་ཆེན་མོ་ཆེན་མོ་གཞན་མ་ཁྲིད་དེ་མཛད་ཅེས་ལ་ཡ། དེ་ནས་ད་འགོ་བཙུགས་ཀྱག། དེ་ཟུག་ཞུ་འདུག་ག། དགུང་ལོ་21ནས། དེ་ནས་དགུང་ལོ་23པ་ལེབ་པ་ན་མཉམ་པོ་དེ་ནས་ད་ཅིག་གཙང་ཕྱོགས་ག་ཡ་ཅི་ནོ་དགོན་པ་མང་པོ་ད་གྲྭ་སྐོར་ལ་ཡ་འདུག་ག། གྲྭ་སྐོར་ལ་ཞུ་ན་ད་ཨན་སར་དང་ལ་འདུག་ག། དེ་ག་དམ་བཅའ་ཚོགས་པ། དེ་ནས་གྲྭ་པ་གུན་ནས་རྟགས་གསལ་བཏང་ཅེས། མཚན་ཉིད་འཁྲབ་ཅེས། དེ་ནས་ཁོང་ཨན་སར་བཏང་ཅེས་དེ་ཟུག་ག་ཕེབས་ཀྱག་ཞུ་རུག། དེ་ཟུག་ག་ཕེབས་ཏེ་ཧ་ལས་པའི་སྙན་པའི་ཁོ་རང་ཅིག་སྙན་གྲགས་པའི་ཧ་ལས་པའི་སྐད་གྲགས་ཆེན་མོ་ལ་སྙན་གྲགས་ཆེན་མོ་སོང་ཀྱག་ལེ། དེ་ནས་ཁོ་ཕལ་ཆེར་དགུང་ལོ་29ཞུ་རུག། ད་ཀི་ཏབ་ཁ་ཅིག་གི་ནང་དགུང་ལོ་30ཞུས་ཏེ་ཡོང་འདུག། དགུང་ལོ་29 30ཞིག་ག་དེ་ནས་ཁོང་དགེ་སློང་སྡོམ་པ་བསྣམས་ཀྱག། དེ་ནས་དེ་སྟིང་པོ་ནས་དེ་ནས་ད་ཁོང་པའི་ཕྱག་དཔེ་མང་པོ་འགྲེལ་བ་མ་ནས་མང་པོ་བྲིས་མཛད་དེ་ཀྱག། མདོ་སྡེ་རྒྱན་དང་རྒྱུད་བླ་མའི་འགྲེལ་བ་ནང་དེ་ནས་སྤྱོད་འཇུག་དང་དེ་འགྲེལ་བ་མ་ནས་མང་པོ་ཞིག་མཛད་ཀྱག་ལེ། དེ་ནས་ཕལ་ཆེར་ཁོང་དགུང་ལོ་43ཞིག་ག་དེ་ནས་ང་ཏང་སྐུ་མཚམས་མ་མཚམས་མ་བཞུགས་ཀྱག་ལེ་འདུག་ག། དེ་ནས་མཚམས་མ་ཕལ་ཆེར་ཧ་ལམ་ཅིག་དགུང་ལོ་20ཞིག་ཚག་པ། ལོ་20ཞིག 43ནས་ཡིན་ན 53 60རག་གསུམ་ཞིག་ཚག་པ་ཕལ་ཆེར་60རག་གསུམ་ཐལ་ཞིག་ཚག་པ་ཕལ་ཆེར་ཁོང་མཚམས་མ་མ་ནས་ཡུན་རིང་བཞུགས་ཀ་ནས་སྤེ་ར་འདུག་ལེ། ད་མཚམས་མ་བཞུགས་ས་བོ་ཇ་ག་བོ་ཅི་ཞུ་རུག་ཟེར་ན། དེ་ནས་དངུལ་ཆུའི་རི་ཁྲོད་ཟེར་ཏེ་ཡང་ན་དངུལ་ཆུའི་རིན་ཆེན་ཕུག་ཟེར་ཏེ་འདུག་ག་ལེ། དངུལ་ཆུའི་རིན་ཆེན་བྲག་ཕུག། འོ་ཁོང་མཚམས་མ་བཞུགས་ས་འོ་དེ་ཡོད་ཀྱག། དངུལ་ཆུ་རིན་ཆེན་བྲག་ཕུག་བཞུགས་ས་བ། སོང་པ་སང་ཁོང་རྒྱལ་སྲས་དངུལ་ཆུ་ཐོགས་མེད་བཟང་པོའང་མང་ཡང་ཡང་དེ་མིང་པོ་ན་དངུལ་ཆུ་ཟེར་མཁན་པོ་མང་པོ་ཡོང་འདུག་ལེ། དངུལ་ཆུ་ཟེར་མཁན་པོ་ཁོང་མཚམས་མ་བཞུགས་ས་ཇ་ག་བོ་དངུལ་ཆུ་ཡིན་ནོག། དངུལ་ཆུ་བཞུགས་སུ་ཡོད་མཁན་ནི་ཐོགས་མེད་བཟང་པོ་བོ་ཞུས་ནོག། འོ་དེ་ནོག་ལེ། ད་མཚན་ནི་མིང་པོ་གསལ་པོ་སོང་ཨ་ལེ། ད་རྒྱལ་སྲས་ཟེར་མཁན་པོ་རྒྱལ་སྲས་བྱང་ཆུབ་སེམས་དཔའ་ཞུ་དང་ད་ཧ་ལས་པའི་ཁོང་པའི་བྱང་ཆུབ་སེམས་དཔའ་ངོ་ཙོགས། བྱང་ཆུབ་སེམས་དཔའ་ངོ་ཡིན་མཁན་ཅིག་འདུག་ག་ལེ། ད་ཧ་ལས་པའི་ཉམས་ལེན་ནང་དེ་ཟུག་ག་ཅིག་གཟིགས་ན་ཁོ་རང་གི་ཉམས་ལེན་ནང་གཟིགས་ན་ཁོ་བྱང་ཆུབ་སེམས་དཔའི་ཅིག་སྡོམ་པ་ནང་ཉམས་ལེན་པོ་བླ་མ་རིན་ཆེན་བསོད་ནམས་གྲགས་ཀྱི་ཀ་ནས་ཞུ་ཁོང་ཞུས་ཀྱག་ཞུ་རུག་ག། དེ་ནས་པའི་དེ་ཞུས་པ་ནས་ཕར་ལ་ཁོ་བྱང་ཆུབ་སེམས་དཔའི་ཉམས་ལེན་ཧ་ལས་པའི་ཅིག་མིང་ཙམ་མ་ན་ལ་ཡ་དོན་ངོ་ཐོག་ནས་ཡ་ཉམས་ལེན་ཧ་ལས་པའི་ཅིག་མཛད་ཀྱག་ཞུ་རུག་ག་ལེ། འོ་དེ་ཙོགས་ཡིན་ནོག་ལེ། དེ་ནས་ཁོང་མཚམས་ལོ་20ཞིག་བཞུགས་ཏེ་སྟིང་པོ་ནས་དེ་ནས་ཁོང་ཁོ་ཡང་ཕྱི་ལོགས་ཀ་ཅིག་མཚམས་པོ་ཙོགས་པོ་གྲོལ་ཏེ། མཚམས་གྲོལ་ཏེ་དེ་ནས་ཕྱག་དཔེ་ད་སྤྱོད་འཇུག་ཡིན་ནོག། དེ་ན་ཙོགས་ལ་ཕྱག་དཔེ་མ་ནས་མང་པོ་ཞིག་ཁྲིད་ད་མཛད་ཀྱག་ཞུ་རུག་ག། དེ་ནས་ཕལ་ཆེར་ང་ཏང་ཐོ་རེ་ནས་ཕར་ལ་ད་གཞུང་ངོ་མ་ཆ་ཤས་ཡིན་མཁན་ནས་རྒྱལ་སྲས་ལག་ལེན་སོ་བདུན་པོ་ཕལ་ཆེར་ཁོང་མཚམས་མ་བཞུགས་ཏེ་ཡོད་ཟ་ནས་ཕལ་ཆེར་ཁོང་བརྩམས་མཁན་ཅིག་ཡིན་མ་ནས་ཕལ་ཆེར་དེ་ཟུག་ཞིག་ཡིན་ཅེས་རག། དེ་ནས་ཁོང་བཞུགས་ཏེ་ཡོད་ས་བས་ད་ཅིག་བརྩམས་ཟ་ནས་བྲིས་ཟ་ནས་དེ་ནས་ཤོག་གུ་ག་ནས་ཟུག་བྲིས་ཟ་ནས་ཁོང་དེ་ཟ་ནས་ད་མཚམས་ཕུག་གི་ནང་ཅི་ནང་ཡང་ན་ཁོ་རང་བཞུགས་ས་ནང་པའི་ཁ་དོག་པོ་ཨ་སྐྱོད་དེ་ན་དེའུ་བྲིས་མཛད་ཀྱག་ཞུ་རུག་ག། ད་བྲིས་མཛད་ཟ་ནས་དེ་ནས་ཤོག་གུ་མང་ཉུང་ཞིག་བན་ཅིག་བྲིས་ཚར་ན་མཉམ་པོ་དེ་ནས་པའི་རླུང་ཆེན་མོ་ཞིག་ཡོངས་ཏེ་པའི་རླུང་སྤེ་ཤོག་གུ་ཚང་མ་དེ་ད་ཡི་ལག་ལེན་སོ་བདུན་མ་བྲིས་ཀ་ནས་ལག་ལེན་སོ་བདུན་མའི་ཤོག་གུ་ཚང་མ་པའི་ཁོ་རང་རླུང་སྤེ་ཁྱེར་ཀྱག་ཞུ་རུག་ག། མ་ནས་ཁོ་རང་ཕྱོགས་ཚང་མ་རླུང་སྤེ་ཁྱེར་ཀྱག་ཞུ་རུག་ག། དེ་རྟེན་འབྲེལ་གྱི་རྒྱལ་ལ་ཞིག་བསྒྲིགས་ཟིན་ཀྱག་ཞུ་རུག། དེ་ཅི་ཞུ་ན་ཡི་རྒྱལ་སྲས་ལག་ལེན་སོ་བདུན་པོ་པའི་ཕྱོགས་ཀུན་ལ་ཡ་སྐད་ཅིག་འགྲོ་བ་སེམས་ཅན་མང་པོ་བ་ཅིག་ཕན་ཐོགས་ཅེས་ད་གང་ལྟར་ཕན་ཐོགས་ཡོང་ཅེས་སི་རྟེན་འབྲེལ་ཙོགས་ཤིག་དེ་ག་ནས་བསྒྲིགས་ཀྱག་ཞུ་སྟེ་དེ་ཟུག་ཅིག་ཞུ་རུག་ལེ། དེ་དེ་ཙམ་མ་ན་ལ་ཁོང་ཅིག་སྤྱི་བཏང་གསུང་རྩོམ་ཙོགས་པོ་ཧ་ལ་ཅིག་ང་ཏང་ཆོས་ཚན་ད་ཆོས་གསུང་ཙམ་ཀ་ནས་ཅིག་ཚན་པ་ཚན་པ་བཅོས་ན་ཕ་ལམ་ཅིག་115ཞིག་ཡོད་ཀ་ནས་དེ་ཟུག་མོལ་འདུག་ལེ། མ་ནས་ཁོང་དཔེ་ཆ་ཙོགས་མ་ནས་མང་པོ་ཞིག་བརྩམས་མ་མཛད་དེ་ཀྱག། ད་དཔེ་ཆ་རྒྱས་བསྡུས་ཆེ་ཆུང་ག་ཟུག་ཞིག་ཡིན་ནའང་ད་གྲངས་ཀ་བཅོས་ན་དཔེ་ཆ་ཧ་ལམ་115ཞིག་ཙོགས་ཤིག་དེ་ཟུག་བརྩམས་ཀྱག་ཟེར་ཏེ་དེ་ཟུག་ཞིག་ཞུ་རུག་ལེ། དེ་ནས་ཁོང་ཕལ་ཆེར་དེ་ཟུག་གི་མཛད་དེ་ཅིག་ཉམས་ལེན་ཅིག་རྣལ་མ་ཞིག་མཛད་དེ་ཅིག་དེ་ནས་ཁོང་ཐ་མ་བོ་ དགུང་ལོ་75ཞིག་ག་ཕན་ཆད་ཁོང་སྐུ་གཤེགས་ཀ་ནས་ད་དེ་ཟུག་སྤེ་ར་ཞིག་དེ་ཟུག་རྣམ་ཐར་བོ་མདོར་བསྡུས་ཞིག་བཅོས་ཏེ་ཞུ་ན་འོ་ད་དེ་ཟུག་ཅིག་ཡིན་ཚུགས། ད་དོན་དག་མདོར་བསྡུས་ཅི་ཞུ་ཟེར་ཞུ་ན། དངོས་བྱུང་བླ་མའི་རྣམ་ཐར་ཆེ་ཆུང་གདུལ་བྱའི་ཉམས་ལེན་ཞུ་ཡིན་ཅིག་གི་སྔན་མ་སྔན་མ་ཕེབས་ཀ་ནས་བླ་མ་གུན་ནི་རྣམ་ཐར་བོ་ང་ཏང་སྟིང་མ་ང་ཏང་གུན་ནི་ཕི་ཡ་ཨེ་ནས་ང་ཏང་དེ་ཙོགས་སེ་རྣམ་ཐར་གུན་ན་གཟིགས་ཏེ་བསམས་ཏེ་དེ་བོ་ཚོར་རེ་ཉན་ཏེ་དེ་ནས་ང་ཏང་ཉི་མ་ཉི་མའི་ཉམས་ལེན་ནི་ནང་དེ་རྣམ་ཐར་བོ་དཔེ་བླངས་ཏེ་དེ་རྣམ་ཐར་རེ་ཀ་ནས་ང་ཏང་ཉི་མ་གཅིག་གི་ཉམས་ལེན་ནི་ནང་ཅི་ཁྱོང་དགོས་ཤེས་འདུག་དེ་བོ་ཐུགས་བསམ་སལ་ཏེ། དེ་འདུག་ག་ལེ། དེ་བདེན་པ་ཅི་ཐུབ་གང་ཐུབ་ཅིག་རང་རང་ཉམས་ལེན་ནི་ནང་ཁྱོང་ཐུབ་ཅེས་པོ་ཧ་ལས་པའི་ཁག་ཅན་ཡིན། ད་ཨི་ཀ་ནས་ང་ཏང་ཨི་བླ་མའི་རྣམ་ཐར་བའི་ཀ་ནས་ང་ཏང་ཅི་ཧ་གོ་རུག་ཞུ་ན། དེ་ནས་དང་པོ་བླ་མ་བའི་ཅི་མཛད་ཏོག་ཞུ་ན་དེ་ནས་པེ་ཁོ་རང་གཞུང་ང་ཐོས་བསམ་མཛད་ཏོག་ག་ལེ། ཅིག་གཞུང་ཆེན་མོ་གུན་ན་ཅིག་ཐོས་བསམ་རྒྱལ་ལ་མཛད་དེ་ཐོས་བསམ་ཞུ་ན་མཉམ་པོ་སློབ་སྦྱོང་རྒྱལ་ལ་མཛད་དེ་ད་དེ་ན་ཙོགས་ལ་ཡ་ཉེ་ཞ་ཨི་ད་ཅིག་ནང་པའི་ཆོས་དེ་ནང་ན་ཐེག་པ་ཆེན་པོའི་ཆོས་ལ་ཡ་ཐོས་བསམ་སློབ་གཉེར་རྒྱལ་ལ་མཛད་དེ་ཡོད་མཁན་གུན་མ་ལྡེ་མོ་མ་འཇིགས་པོ་ཡིན་ཀྱག། འོ་དེ་ན་ཙོགས་ལ་ཡ་ཐོས་བསམ་ང་ལ་རྒྱལ་མཛད་དགོས་ཤེས་མ་ནི་ཁག་ཅན་ཡིན་ཀྱག། དང་པོ་ཐོས་པ་མཛད། དེ་ནས་བསམ་པ་དེ་ནས་སྒོམ་པ་ཞུ་བ་ཙོགས་ལ་ཡ་འོ་དེ་ཟུག་པོ་དེ་ཚིར་བོ་ཁྲིག་ཡིན་ཀྱག་ལེ། དེ་ལྟེ་ཆེ་ཟེར་ན་རང་རང་སློབ་སྦྱོང་ཅིག་རྒྱལ་ལ་ཅིག་གཙང་མ་ཅིག་ཅིག་གདེང་འཁེལ་བ་ཅིག་མ་མཛད་ན་དེ་ནས་ཧ་ལས་པའི་དཀགས་པོ་ནོག་ལེ། ཅིག་ཉམས་ལེན་པོ་ཅི་བཅོས་ཏན། ག་ཟུག་གི་བཅོས་ཏན། ཅིག་ཉམས་ལེན་ནི་ཚིར་ཀ་ཤེས་དགོས། ཉམས་ལེན་པོ་རྒྱལ་ལ་བཅོས་ཏེ་ཤེས་དགོས། ཉམས་ལེན་པོ་ཟེར་ན་མཉམ་པོ་པེ་ད་ནང་ང་དེ་ནང་པའི་ཆོས་པོ་དེ་ཟུག་ཞུ་རྒྱག་པ་ཕྱོགས་གཅིག་ག་ལག་པ་ཟེར་ན་མཉམ་པོ་ཚང་མ་ཞིག་འབྲེལ་ཏེ་མ་ནེ་སྤུ་དག་པོ་ཞིག་མ་ནེ་ཡོང་ཉེ་ཞིག་མེད་མཁན་ཅིག་འདུག་ག་ལེ། དེ་ཁོ་རང་ཇ་ཞིམ་པོ་ཞིག་བསྐོལ་ལ་ལ་དེ་ན་ཅི་ཚང་མ་ཞིག་འོ་མ་བོའང་ཁྲིག་ཅིག་དགོས། ད་ཅང་མངར་མོ་ཞིག་བསྐོལ་ཅེས་ཟེར་ན་ཁ་ར་བོའང་ཁྲིག་ཅིག་དགོས། ཡ་དེ་ནས་ཇ་བོའང་རྒྱལ་ལ་ཞིག་དགོས། ཇ་པ་ཏི་ཙོགས་པོ་ཡིན་ན་ཅི་ཡིན་ན་འོ་དེ་བོའང་རྒྱལ་ལ་ཞིག་དགོས། སོང་པ་སང་ཡང་དེ་ཆུ་བོའང་གཙང་མ་ཞིག་དགོས་ཟེར་ཙོགས་ལ་ཡ་ཨི་ཉམས་ལེན་པོ་ཟ་ནས་ཡང་ཉམས་ལེན་རྒྱལ་ལ་ཞིག་ཡོང་བ་ལ་ཕྱོགས་ཚང་མ་ཞིག་ནས་ང་ཏང་རྒྱལ་ལ་ཞིག་དེ་ན་ཡོང་ཅེས་པོ་རྒྱལ་ལ་ཞིག་མ་ཡོང་ན་དེ་ཟེར་ན་བྱང་ཆུབ་ཀྱི་སེམས་ཙོགས་ཤིག་སྒོམ་ཡིན་བསམ་ན་སྙིང་རྗེའི་སྐོར་ལ་སློབ་སྦྱོང་ཞིག་རྒྱལ་ལ་ཡོད་དགོས། བྱང་ཆུབ་ཀྱི་སེམས་རྒྱུའི་སྐོར་ལ་སློབ་སྦྱོང་ཞིག་རྒྱལ་ལ་ཡོད་དགོས། སྔན་མའི་བླ་མ་གུན་ནི་ཉམས་ལེན་གནང་སྟངས་ཡང་གནས་སྟངས་ཤིག་ཤེས་དགོས། བྱང་ཆུབ་ཀྱི་སེམས་ཞུ་མཁན་པོ་ག་ནས་ཆ་ཏེ་འདུག། བྱང་ཆུབ་ཀྱི་སེམས་ཟེར་མཁན་པོ་བཤད་ཚུལ་ཙམ་ཞིག་མང་པོ་འདུག། ཡང་བྱང་ཆུབ་ཀྱི་སེམས་པོ་རྒྱུད་ལ་སྐྱེ་ལ་ཐབས་ཙམ་ཞིག་མང་པོ་བཤད་དེ་འདུག། དེ་ཚང་མ་ཞིག་ག་ང་ཏང་སློབ་སྦྱོང་ཞིག་རྒྱལ་ལ་ཞིག་ཡོད་དེ་མ་ནེ་དེ་ནི་ཧ་ལམ་ཉམས་ལེན་རྒྱལ་ལ་ཞིག་ཡོང་ཅེས་པོ་ཙ་པིག་ཞིག་དཀགས་པོ་ཡོད་ཀྱག་ལེ། ཤོད་པ་སང་དག་ས་ཉེ་ཞ་ཚང་མས་ཡིན་ན་སློབ་སྦྱོང་མཛད་དེ་ཡོད་དེ་ནོག། ད་ང་ཏང་རྒྱུ་འབྲས་མན་ངག་བདུན་གྱི་སྒོ་ནས་ཉམས་ལེན་མཛད་ཅེས་པོ་ད་ང་ཏང་སོང་ཟེར་ནོག། ད་ཐོ་རེ་ནས་ཕར་ལ་དེ་ནས་ཀུ་ལེ་ཀུ་ལེ་ང་ཏང་བདག་གཞན་མཉམ་བརྗེའི་སྒོ་ནས་ཅིག་ཉམས་ལེན་བྱང་ཆུབ་ཀྱི་སེམས་སྐྱེ་ཚུལ་པོ་ཡོང་ང་ནོག། དེ་དེ་བོ་བདེན་པ་ཁོ་རང་ང་ཏང་སངས་རྒྱས་ཤེས་སི་ཐབས་ལམ་པོ་འོ་དེ་ན་འོ་ཡིན་ནོག། ཡང་དེ་སང་ཆོས་ཟབ་པ་ཞིག་དང་རྒྱ་ཆེ་ཞིག་མ་ནེ་དཀགས་པོ་ནོག། ཤོད་ད་ཚང་ཨི་བོ་སྣང་མེད་དང་སྣང་ཆུང་མ་ནེ་མ་ས་ལ་ད་དེ་རིང་ཚག་པ་པེ་ལེ་ལོའི་དབང་དུ་སོང་སེ་ཡོད་ནང་འདྲ། ཅིག་མ་ཤེས་ས་ཡིན་ནང་འདྲ། གང་ལྟར་ཀ་ཟུག་ཞིག་གི་དེ་རིང་ཚག་པ་མི་ཚེ་ཀ་ཟུག་ཞིག་བུད་ནང་བུད་དེ་ནོག། ད་དེ་རིང་ནི་རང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 ་ཅིག་སྐུལ་མ་བཏང་སེ་འོ་ད་སྐྱེ་ས་ནའང་གཅིག་པོ་སྐྱེ་མཁན་ཞིག་ནོག། ཐོ་རེ་ཆ་ས་ནའང་གཅིག་པོ་ཆ་ཅེས་ཤིག་ནོག། ཆོས་ཤིག་ཆོས་སུ་ཡོད་ན་དེ་ཁུར་ཞིག་ཆོས་ཆོས་སུ་མེད་ན་ནི་ད་དེ་ནི་ཅང་མེད་མཁན་སོང་སེ་ནོག། ཨི་འཇིག་རྟེན་པའི་ཀ་ཅི་ཞིག་ཧྲ་བསགས་སེ་སྒྲུབ་སེ་རི་ཟ་ཅུ་ཅི་དོང་ཞིག་ཆོས་སུ་ཡོད་ན་ཡང་ཅང་ཕན་ཐོགས་མེད་ཀྱག། དེ་ནི་ཀ་བོར་ཏེ་ཆ་ཅེས་ཤིག་ནོག། ད་བོར་ཏེ་ཆ་ཅེས་སི་དུས་པོ་ཐོ་རེ་སླེབས་པ་དང་ནངས་སེ་སླེབས་པ་ནི་ཅང་པ་ད་མེད་མཁན་ཅིག་ནོག། སོང་པ་སང་རང་རང་མགོ་སྐོར་མ་ནེ་འབྱུང་མ་བཅུག་ག། དེ་བདེན་པ་ཁོ་རང་ཆོས་རྣལ་མ་ཞིག་རྒྱལ་ལ་ཞིག་ཡོང་བཅུག་དགོས་ཤེས་ཤིག་དང་དེ་ཟུག་པོ་མ་ནེ་ཁག་ཅན་ཡིན་ནོག། ད་དེ་རིང་རྣམ་ཐར་ནང་འབྲེལ་ཏེ་སྤེ་ར་ཚིགས་སུ་མི་ཞུ་ཡིན་བསམ། འོ་དེ་ཟུག་ཞིག་ཡིན། དེ་ཚང་མ་ལ་ཇུ་ལེ། དེ་ཐོ་རེ་ནས་ང་ཏང་ཤོ་ལོ་ཀ་རེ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 ་ཨི་ཟུག་ཞུ་ཅེས་སི་བརྩོན་འགྲུས་ཞུ་ཡིན། ཐུགས་རྗེ་ཆེ་ཇུ།